ܡܠܘܐܐ ܠܘܣܝܐ، ܡܠܘܐܐ ܕܝܘܠܦܢܐ ܣܕܪܐ ܫܬܝܬܝܐ، ܢܬܐ ܬܪܝܢܐ، ܡܕܪܫܬܐ ܕܐܟܕ. ܐܝܬܠܢܝ ܡܠܘܐܐ ܕܝܢ، ܒܙ ܕܐܟ ܐܕܫܢܝ ܦܠܝܛܐ، ܦܬܐ ܕ186. ܕܐܟ ܐܕܫܢܝ ܦܠܝܛܐ. ܐܝܬܠܢܝ ܣܡܘܟܘܬܐ ܕܦܠܝܛܐ، ܐܝܬܠܢܝ ܫܩܠܚܢܝ ܐܕܫܐ ܕܦܠܝܛܐ، ܐܝܬܠܢܝ ܩܘܕܐ ܐܘܪܚܐ ܕܬܘܢܐ، ܐܝܬܠܢܝ ܐܕܫܐ ܕܩܘܕܐ، ܥܢܩܘܕܐ ܕܩܘܕܐ ܘܥܪܦܠܐ. ܐܘܐ ܕܪܣܢ، ܕܪܫܢ ܝܠܗ. ܐܝܬܠܢܝ ܚܫܚܬܐ، ܒܪܝܬܐ، ܩܘܕܐ، ܫܬܐ ܒܗܪܝܬܐ. ܐܢܐ ܚܫܚܬܐ ܝܠܗ. ܒܬ ܐܬܚ ܠܣܡܘܟܘܬܐ ܕܦܠܝܛܐ. ܐܝ ܥܕܢܐ ܕܝܘܡܐ ܒܠܝܠܝܐ ܦܠܛܚܢܝ، ܚܝܪܚ ܒܝܬ ܫܡܝܐ، ܚܙܚ ܐܠܦ̈ܐ ܦܠܝܛܐ ܓܘ ܫܡܝܐ. ܒܣ ܐܝܢܐ ܒܝܘܡܐ ܠܐ ܚܙܚ ܠܗ ܐܢ ܦܠܝܛܐ. ܣܒܒ ܬܡܐ، ܣܒܒ ܫܡܫܐ، ܐܘ ܦܠܝܛܐ ܒܘܫ ܩܘܪܒܐ ܠܐܪܥܐ ܝܠܗ ܫܡܫܐ. ܫܡܫܐ ܝܣܬܪܐ ܠܗ ܐܢ ܦܠܝܛܐ، ܐܚܪܢܐ ܕܠܐ ܚܙܚ ܠܗ ܓܘ ܝܘܡܐ، ܓܘ ܝܘܡܐ. ܒܬ ܐܬܚ ܐܝܐ، ܐܝܬܠܢܝ ܬܪܝ ܐܕܫ̈ܐ ܕܣܡܘܟܘܬܐ. ܩܕܡ ܕܐܬܚ ܠܕܐܣ ܣܡܘܟܘܬܐ، ܕܐܡܪܚ ܐܝܐ، ܬܟܠܐ ܣܡܘܟܘܬܐ ܕܦܠܝܛܐ ܥܠ ܬܪܝ ܥܒܘܕ̈ܐ. ܣܡܘܟܘܬܐ ܕܦܠܝܛܐ ܬܟܠܐ ܥܠ ܬܪܝ ܥܒܘܕ̈ܐ. ܡܐ ܝܠܗ ܐܢ ܥܒܘܕ̈ܐ؟ ܡܐܫܪܘ ܚܕ، ܟܡܝܘܬܐ ܕܒܗܪܐ ܕܡܪܦܐ ܠܗ ܦܠܝܛܐ، ܬܪܝ، ܪܚܩܘܬܐ ܦܠܝܛܐ ܘܟܘܟܒܐ ܕܐܪܥܐ. ܣܡܘܟܘܬܐ، ܝܥܢܝ ܟܡܝܘܬܐ ܕܒܗܪܐ ܕܡܪܦܐ ܠܗ ܦܠܝܛܐ، ܐܝܐ ܐܡܪܚ ܠܗ ܣܡܘܟܘܬܐ. ܝܥܢܝ ܒܗܪܐ ܟܡܐ ܝܠܗ ܦܪܝܢܐ، ܦܠܝܛܐ ܟܡܐ ܝܠܗ ܦܪܝܢܐ، ܟܡܐ ܝܠܗ ܡܙܪܘܩܐ، ܐܝܐ ܐܡܪܚ ܠܗ ܣܡܘܟܘܬܐ. ܬܟܠܐ ܣܡܘܟܘܬܐ ܕܦܠܝܛܐ ܥܠ ܬܪܝ ܥܒܘܕ̈ܐ، ܟܡܝܘܬܐ ܕܒܗܪܐ ܕܡܪܦܐ ܠܗ ܦܠܝܛܐ ܘܪܚܩܘܬܐ ܒܝܢ ܦܠܝܛܐ ܘܟܘܟܒܐ ܕܐܪܥܐ. ܐܝܐ ܣܡܘܟܘܬܐ. ܒܬ ܐܬܚ ܒܚܫܒܚ ܢܝ ܬܪܝ ܦܠܝܛܐ. ܬܪܝ ܦܠܝܛܐ ܡܘܠܕܝ ܟܡܝܘܬܐ ܕܒܗܪܐ ܝܬܐ ܓܘ ܫܡܝܐ. ܘܬܪܝ، ܚܕ ܡܢܗ ܒܘܫ ܩܘܪܒܐ ܝܠܗ ܠܐܪܥܐ، ܘܐܚܪܢܐ ܒܘܫ ܪܚܩܐ ܝܠܗ. ܕܐܡܪܚ ܐܘ ܒܘܫ ܩܘܪܒܐ ܠܐܪܥܐ ܝܠܗ ܐܠܦ. ܘܒܝܬ ܐܘ ܕܝܠܗ ܒܘܫ ܪܚܩܐ ܠܐܪܥܐ، ܙܘܓܐ ܕܦܬܐ 186. ܐܘ ܕܝܠܗ ܒܘܫ ܩܘܪܒܐ ܠܐܪܥܐ ܐܠܦ ܝܠܗ، ܘܐܘ ܕܝܠܗ ܒܘܫ ܪܚܩܐ ܠܐܪܥܐ ܒܝܬ. ܐܝܢܝ ܡܒܝܢ ܒܘܫ ܦܪܝܢܐ؟ ܗܠܒܬ ܐܘ ܐܠܦ ܕܝܠܗ ܒܘܫ ܩܘܪܒܐ ܠܐܪܥܐ. ܘܐܝ ܟܡܝܘܬܐ ܕܒܗܪܐ ܝܬܐ ܝܠܗ. ܐܝܐ ܐܡܪܚ ܠܗ ܣܡܘܟܘܬܐ ܓܠܝܬܐ، ܠܐ ܝܠܗ حقيقية، ܠܐ ܝܠܗ ܣܚܝܬܐ، ܠܐ ܝܠܗ ܫܪܝܪܬܐ. ܐܢܝ ܬܪܘܝ نفس ܟܡܝܘܬܐ ܕܒܗܪܐ ܝܠܗ ܡܪܦܘܝܐ ܝܠܗ. ܒܣ ܡܢ ܐܪܥܐ ܐܚܢܝ ܚܙܝܐ ܝܠܗ ܐܝܢܝ ܒܘܫ ܦܪܝܢܐ، ܐܘ ܕܝܠܗ ܩܘܪܒܐ ܠܟܘܟܒܐ ܕܐܪܥܐ. ܐܠܦ ܚܙܝܐ ܝܠܗ ܒܘܫ ܦܪܝܢܐ، ܒܣ ܐܝܐ ܣܚܝܐ ܫܪܝܪܬܐ ܐܝܢܝ ܝܠܗ؟ ܬܪܘܝ نفس ܟܡܝܘܬܐ ܕܒܗܪܐ ܗܝ ܡܪܦܝ ܠܗ. إذن ܬܥܒܕܐ ܣܡܘܟܘܬܐ ܕܦܠܝܛܐ ܥܠ ܟܡܝܘܬܐ ܕܒܗܪܐ ܕܡܪܦܐ ܠܗ ܘܪܚܩܘܬܐ ܒܝܢ ܦܠܝܛܐ ܘܟܘܟܒܐ ܕܐܪܥܐ. ܐܝܬܠܢܝ ܐܘ سؤال، ܠܡܐ ܚܠܦܐ ܣܡܘܟܘܬܐ ܕܦܠܝܛܐ ܥܠ ܚܙܝܬܐ ܡܢ ܟܘܟܒܐ ܕܐܪܥܐ؟ ܐܝ ܕܐܗܐ ܩܡ ܐܡܪܚ ܠܗ. ܬܡܐ ܗܝ ܚܠܦܐ ܣܡܘܟܘܬܐ ܕܦܠܝܛܐ ܥܕܢ ܚܙܝܬܐ ܡܢ ܟܘܟܒܐ ܕܐܪܥܐ؟ ܬܡܐ ܣܒܒ ܪܚܩܘܬܐ ܕܦܠܝܛܐ ܡܢ ܟܘܟܒܐ ܕܐܪܥܐ ܘܣܡܘܟܘܬܐ ܣܚܝܬܐ. ܐܘܐ الجواب ܕܝܗ. ܕܒܬ ܐܬܚ ܠܕܐܕܫ̈ܐ ܕܦܠܝܛܐ. ܐܕܫ̈ܐ ܕܦܠܝܛܐ. أنواع ܕܦܠܝܛܐ. ܟܠܗ ܦܠܝܛܐ ܠܐ ܝܠܗ ܚܕ ܐܕܫܐ. ܐܝܬ ܚܕܟܡܐ ܓܘܢܝ، ܚܕܟܡܐ ܓܘܢܝ ܚܘܪܐ ܝܠܗ، ܚܕܟܡܐ ܣܡܘܩܐ، ܘܚܕܟܡܐ ܙܪܩܐ. ܐܢܐ ܐܕܫ̈ܐ ܕܦܠܝܛܐ ܝܠܗ ܚܘܪܐ، ܣܡܘܩܐ، ܙܪܩܐ. ܒܬ ܐܬܚ ܠܕܓܘܢܐ ܣܡܘܩܐ، ܓܘܢܐ ܣܡܘܩܐ ܕܦܠܝܛܐ ܡܚܘܐ ܥܠ ܡܐ؟ ܥܠ ܦܠܝܛܐ ܕܪܓܐ ܕܚܡܝܡܘܬܐ ܕܝܗ ܫܛܚܝܬܐ ܥܠܝܬܐ، العفو، ܟܘܦܬܐ. ܙܪܩܐ ܣܡܘܩܐ ܡܐ ܝܠܗ ܣܒܒ ܚܠܦܐ ܕܓܘܢܐ ܕܦܠܝܛܐ؟ ܡܚܘܐ ܓܘܢܐ ܕܦܠܝܛܐ ܠܕܪܓܐ ܕܚܡܝܡܘܬܐ ܫܛܚܝܬܐ، ܟܕ ܦܠܝܛܐ ܙܪܩܐ ܝܠܗ ܡܪܐ ܕܪܓܐ ܕܚܡܝܡܘܬܐ ܫܛܚܝܬܐ ܒܘܫ ܥܠܝܬܐ. ܦܠܝܛܐ ܕܝܠܗ ܓܘܢܐ ܕܝܗ ܙܪܩܐ، ܡܚܘܐ ܥܠ ܕܪܓܐ ܕܚܡܝܡܘܬܐ ܫܛܚܝܬܐ ܥܠܝܬܐ. ܘܦܠܝܛܐ ܣܡܘܩܐ ܕܓܘܢܐ، ܐܢܝ ܡܐ ܡܚܘܝ؟ ܕܪܓܐ ܕܚܡܝܡܘܬܐ ܫܛܚܝܬܐ ܒܘܫ ܩܪܝܪܬܐ، ܝܥܢܝ ܟܘܦܬܐ، ܩܝܪܐ ܝܗܘܝ. ܙܪܩܐ ܚܡܝܡܐ ܘܣܡܘܩܐ ܡܚܘܝ ܥܠ ܕܪܓܐ ܕܚܡܝܡܘܬܐ ܟܘܦܢܬܐ، ܝܥܢܝ ܩܪܝܪܐ. ܬܕܟܠ ܕܝܕܘܥ̈ܐ ܕܡܘܙܠܐ، علماء ܕفلك، ܡܐ ܡܦܠܚܝ ܠܐܕܫܢܬܐ ܕܦܠܝܛܐ؟ ܡܦܠܚܝ ܕܪܓܐ ܕܚܡܝܡܘܬܐ ܫܛܚܝܬܐ ܠܐܕܫܢܬܐ ܕܦܠܝܛܐ. ܕܪܓܐ ܕܚܡܝܡܘܬܐ ܫܛܚܝܬܐ ܘܣܡܘܟܘܬܐ ܣܚܝܬܐ ܠܐܕܫܢܬܐ ܕܦܠܝܛܐ، ܐܝܟ ܡܐܫܪܘ ܠܗ. ܡܦܠܚܝ ܝܕܘܥ̈ܐ ܕܡܘܙܠܐ ܕܪܓܐ ܕܚܡܝܡܘܬܐ ܫܛܚܝܐ ܘܣܡܘܟܘܬܐ ܣܚܝܐ ܠܐܕܫܢܬܐ ܕܦܠܝܛܐ. ܬܐܬܚ ܠܐܟܐ ܐܝܬܠܢ ܐܘ سؤال: ܡܐ ܝܠܗ ܐܣܘܪܐ ܕܐܣܪܝ ܓܘܢܐ ܕܦܠܝܛܐ ܒܕܪܓܐ ܕܚܡܝܡܘܬܐ؟ ܡܐ ܐܝܬܠܗ ܐܣܘܪܐ ܒܝܢ ܕܪܓܐ ܕܚܡܝܡܘܬܐ ܘܓܘܢܐ ܕܦܠܝܛܐ؟ ܐܝܢ. ܐܡܪܢܝ ܓܘܢܐ ܣܡܘܩܐ ܡܚܘܐ ܥܠ ܕܪܓܐ ܕܚܡܝܡܘܬܐ ܟܘܦܬܐ، ܘܓܘܢܐ ܙܪܩܐ ܡܚܘܐ ܥܠ ܕܪܓܐ ܕܚܡܝܡܘܬܐ ܥܠܝܬܐ. ܡܩܠܘܒܘ ܦܪܥܐ، ܦܐܬܐ 188. ܦܐܬܐ 188، ܬܐܬܚ ܐܠ ܕܐܟܝ ܫܚܠܦ ܦܠܝܛܐ. ܦܠܝܛܐ ܕܐܟܝ ܫܚܠܦ، ܐܝܬܠܗ ܡܫܩܠܐ ܦܠܝܛܐ. ܩܕܡܝܐ ܕܐܟܝ ܝܠܗ ܛܪܝܣܐ ܦܠܝܛܐ، ܘܗܠ ܚܪܬܐ ܕܝܗ ܕܐܟܝ ܦܪܩ. ܐܡܪܢܝ ܟܠܝܗܝ ܦܠܝܛܐ، ܘܫܡܫܐ ܕܝܠܗ ܡܢ ܕܐܢܝ ܦܠܝܛܐ. ܫܡܫܐ ܕܝܠܗ ܒܘܫ ܩܘܪܒܐ ܠܐܪܥܐ، ܐܝ ܝܥܢܝ ܕܝܠܗ ܩܘܪܒܐ ܕܝܠܗ ܫܒܒܬܢ، ܫܒܒܬܐ ܕܐܪܥܐ ܝܠܗ. ܬܐܬܚ ܐܠ ܐܡܪܢܝ ܩܕܡܝܐ ܕܐܟܝ ܝܠܗ ܛܪܝܣܐ ܦܠܝܛܐ؟ ܝܠܗ ܛܪܝܣܐ ܒܝܬ ܥܪܦܠܐ، ܐܝܟ ܥܝܒ̈ܐ. ܥܝܒ̈ܐ، ܠܐܢ ܥܝܒ̈ܐ ܚܒܫܝ ܥܠ ܡܐ؟ ܥܠ ܪܒܐ ܡܢ ܗܘܦܐ ܘܐܘܩܐ. ܘܣܘܓܐ ܐܝܢܝ ܗܘܦܐ؟ ܗܘܦܐ ܕنيتروجين ܘهيليوم. ܗܘܦܐ ܕهيدروجين، العفو، ܠܐ نيتروجين، ܗܘܦܐ ܕهيدروجين ܘهيليوم. ܐܢܝ ܡܚܝܕܝ ܘܡܦܪܝ ܕܩܬܬܐ ܒܘܫ ܓܘܪܐ، ܓܗܐ ܕܡܚܝܕܬܐ ܘܓܗܐ ܕܡܦܪܝܬܐ ܡܪܦܐ ܬܘܩܦܐ ܪܒܐ. ܐܝܐ ܡܫܩܠܐ ܩܕܡܝܐ ܥܪܦܠܐ. ܡܫܩܠܐ ܬܪܝ، ܦܠܝܛܐ ܩܕܡܝܐ ܐܘ ܫܪܘܝܐ. ܦܠܝܛܐ ܩܕܡܝܐ ܐܘ ܫܪܘܝܐ، ܡܫܩܠܐ ܬܪܝ. ܡܫܩܠܐ ܬܠܬܐ، ܦܠܝܛܐ ܕܒܥܬܐ ܪܫܝܬܐ. ܡܫܩܠܐ ܕܐܪܒܥܐ، ܦܠܝܛܐ ܡܬܝܚܐ. ܩܐܡ ܦܠܝܛܐ ܒܬ ܡܬܚܐ. ܐܝ ܐܝܡܢ؟ ܒܬܪ ܟܡܐ ܡܠܝܘܢ ܫܢ̈ܐ ܐܚܪ̈ܢܐ، ܦܠܝܛܐ ܩܐܡ ܒܡܬܚܐ. ܕܐܗܐ ܐܚܢܝ ܫܡܫܐ ܓܘ ܕܐܢܝ ܡܫܩܠܐ ܝܠܗ؟ ܓܘ ܦܠܝܛܐ ܕܒܥܬܐ، ܬܠܬܐ. ܦܠܝܛܐ ܕܒܥܬܐ، ܚܘܪܘ ܓܘ ܟܬܒܐ، ܕܐܗܐ ܫܡܫܐ ܝܠܗ ܓܘ ܕܗܘ ܡܫܩܠܐ. ܒܬܪ 15 ܡܠܝܘܢ ܫܢ̈ܐ ܡܐ ܒܬ ܐܬܝܐ ܠܗܘ ܦܠܝܛܐ؟ ܩܐܡ ܡܬܚܐ، ܠܐ ܒܣ ܫܡܫܐ، ܟܠܝܗܝ ܦܠܝܛܐ ܕܐܟܝ ܟܐ ܚܠܨܐ ܕܘܪܬܐ ܕܝܗܝ. ܩܐܡ ܡܬܚܐ ܘܒܬ ܗܘܐ ܠܗ ܣܡܘܟܘܬܐ ܚܝܠܢܬܐ. ܒܬܪ ܦܠܝܛܐ ܡܬܝܚܐ، ܬܐܬܐ ܥܡܠܝܩܐ ܣܡܘܩܐ، ܦܐܫ عملاق ܓܘܪܐ ܣܡܘܩܐ ܘܒܨܪܐ ܕܪܓܐ ܕܚܡܝܡܘܬܐ ܕܝܗ. ܘܡܫܩܠܐ ܕܐܫܬܐ ܦܐܫ ܥܪܦܠܐ ܪܕܘܝܝܐ. ܥܪܦܠܐ ܪܕܘܝܝܐ. ܘܥܓܪܐ ܕܝܗ ܒܙܝܕ ܪܦܐ ܟܡܐ ܡܠܝܘܢ ܥܦܝܦ̈ܐ. ܚܪܬܐ ܕܝܗ ܦܐܫ ܟܪܝܐ ܚܘܪܐ. ܚܙܘ ܡܫܩܠܐ ܕܫܒܥܐ، ܟܪܝܐ ܚܘܪܐ. ܐܝܡܢ ܦܠܝܛܐ ܙܠܓܢܬܐ ܒܐܣܟܡܐ ܦܩܘܚܐ ܡܠܝܪ̈ܐ ܕܫܢ̈ܐ، ܥܡ ܢܚܬܬܐ ܕܕܪܓܐ ܕܚܡܝܡܘܬܐ ܒܐܣܟܡܐ ܢܝܚܐ. ܐܣܟܡܐ ܢܝܚܐ، ܕܪܓܐ ܕܚܡܝܡܘܬܐ ܕܝܗ ܒܟܝܦܐ ܘܦܪܩܐ ܒܬ ܟܪܝܐ ܚܘܪܐ. ܐܢܐ ܡܐ ܡܢܕܝ ܝܠܗ، ܕܐܟܝ ܫܚܠܦ ܦܠܝܛܐ، ܦܠܝܛܐ ܫܚܠܦ. ܕܝܠܗ ܫܡܫܐ ܡܢ ضمن ܕܐܢ ܦܠܝܛܐ. ܐܢܐ ܚܦܝܛܬܘܢ ܠܗ، ܫܒܥܐ ܡܫܩܠܐ ܝܠܗ. ܡܩܠܘܒܐ ܘܪܩܐ، ܦܐܬܐ 190، ܬܐܬܚ ܐܠ ܕܩܘܕ̈ܐ، ܝܥܢܝ مجرات. ܒܬ عربي ܐܡܪܚ ܠܗ، ܐܡܪܝ ܠܗ مجرات. ܩܘܕܐ ܐܘܪܚܐ ܕܬܒܢܐ. ܐܝ ܕܝܠܗ مجرة ܕܝܢ، ܫܡܫܐ ܕܝܢܦܠܐ ܓܘ ܕܗܘ ܩܘܕܐ، ܫܡܐ ܕܝܗ ܩܘܕܐ ܐܘܪܚܐ ܕܬܒܢܐ، ܚܒܫܐ ܥܠ ܡܠܝܪ̈ܐ ܕܩܘܕ̈ܐ. ܩܘܕܐ ܐܘܪܚܐ ܕܬܒܢܐ ܚܒܫܐ ܥܠ ܡܠܝܪ̈ܐ ܕܩܘܕ̈ܐ، ܘܐܝ ܕܝܠܗ ܩܘܕܐ ܒܘܫ ܓܘܪܬܐ ܡܢ ܟܠܝܗܝ ܩܘܕ̈ܐ. ܬܐܬܚ ܐܠ ܕܒܪܝܬܐ. ܒܪܝܬܐ ܝܠܗ ܟܠ ܡܐ ܕܐܝܬ ܡܢ ܟܘܟܒ̈ܐ ܘܦܠܝܛ̈ܐ ܘܐܘܩܐ ܘܗܘܦܐ ܘܬܘܩܦܐ. ܒܪܝܬܐ، ܥܕܢܐ ܕܦܠܛܝܬܘܢ ܒܠܝܠܐ ܚܝܪܝܬܘܢ ܫܡܝܐ، ܡܐ ܒܚܙܝܬܘܢ؟ ܚܕ ܡܢܬܐ ܙܥܘܪܐ ܡܢ ܒܪܝܬܐ. ܒܪܝܬܐ ܪܒܐ ܓܘܪܬܐ ܝܠܗ. ܒܪܝܬܐ ܚܒܫܐ ܥܠ ܡܠܝܪ̈ܐ ܘܡܠܝܪ̈ܐ ܕܩܘܕ̈ܐ. ܘܓܘ ܕܐܢ ܩܘܕ̈ܐ ܐܝܬ ܦܠܝܛ̈ܐ. ܒܪܝܬܐ، تعريف ܕܝܗ ܝܠܗ ܟܠ ܡܐ ܕܐܝܬ ܡܢ ܟܘܟܒ̈ܐ ܘܦܠܝܛ̈ܐ ܘܐܘܩܐ ܘܗܘܦܐ ܘܬܘܩܦܐ. ܦܠܝܛ̈ܐ ܐܝܬ ܘܐܘܩܐ ܬܘܣ ܘܗܘܦܐ، ܐܢܝ ܕܝܠܗܝ ܗܝܕܪܘܓܝܢ ܘܗܝܠܝܘܡ ܘܬܘܩܦܐ. ܕܐܬܚ ܐܠܬ، ܐܝܐ ܒܪܝܬܐ ܝܠܗ ܩܘܕܐ، ܐܝܬ ܝܠܗ مجرة، ܡܐ ܡܢܕܝ ܝܠܗ ܩܘܕܐ؟ ܐܝܬ ܝܠܗ ܦܠܝܛ̈ܐ ܟܠܝܗܝ ܓܘܗ ܕܝܗ، ܟܢܘܫܬܐ ܡܢ ܦܠܝܛ̈ܐ ܘܗܘܦܐ ܘܐܘܩܐ. ܐܘܐ تعريف ܕܩܘܕܐ. ܐܫܪܘ، ܟܢܘܫܬܐ ܡܢ ܦܠܝܛ̈ܐ ܘܗܘܦܐ ܘܐܘܩܐ. ܐܡܪܝܢܝ، ܩܘܕܐ ܐܪܚܬܘܢܐ ܚܫܝܒܬܐ ܝܠܗ ܡܢ ܓܘܪܐ ܕܩܘܕܐ. ܕܐܬܚ ܐܠܬ ܫܬܐ ܒܗܪܝܬܐ. ܡܐ ܡܢܕܝ ܝܠܗ ܫܬܐ ܒܗܪܝܬܐ؟ ܪܚܩܘܬܐ ܕܩܛܥ ܠܗ ܒܗܪܐ ܓܘ ܚܕ ܫܬܐ ܐܪܥܝܬܐ. ܚܕ ܫܬܐ ܐܪܥܝܬܐ ܟܡܐ ܝܪ̈ܚܐ ܝܠܗ؟ 12 ܝܪ̈ܚܐ. ܪܚܩܘܬܐ ܕܩܛܥ ܠܗ ܒܗܪܐ ܓܘ 12 ܝܪ̈ܚܐ، ܕܝܠܗ ܚܕ ܫܬܐ ܐܪܥܝܬܐ، ܝܐܡܪܚ ܠܗ ܫܬܐ ܒܗܪܝܬܐ. تعريف ܕܝܗ ܝܠܗ ܪܚܩܘܬܐ ܕܩܛܥ ܠܗ ܒܗܪܐ ܓܘ ܚܕ ܫܬܐ ܐܪܥܝܬܐ. ܐܢܐ تعاريف ܝܠܗܝ، حفظ ܝܠܗܝ. ܕܐܬܚ ܐܠ ܡܐ ܝܠܗ ܩܘܕܐ، تعريف، ܩܘܡ ܐܡܪܚ ܠܗ ܟܢܘܫܬܐ ܡܢ ܦܠܝܛ̈ܐ ܘܗܘܦܐ ܘܐܘܩܐ. ܕܐܬܚ ܠܐܟܐ ܐܠܬ ܐܕܫ̈ܐ ܕܩܘܕܐ، ܐܕܫ̈ܐ ܕܩܘܕܐ، أشكال، ܐܣܟܝܡ̈ܐ، ܐܣܟܝܡ̈ܐ ܕܩܘܕܐ. ܐܝܬܠܢ ܩܘܕܐ ܐܪܒܥܐ ܐܣܟܝܡ̈ܐ ܝܠܗܝ. ܩܘܕܐ ܐܘܦܢܝܬܐ، ܗܘܠ ܚܙܘ ܐܟܐ ܦܐܬܐ ܕ191، ܠܥܠ، ܐܢܐ ܐܣܟܝܡ̈ܐ ܕܩܘܕܐ. ܩܘܕܐ ܐܘܦܢܝܬܐ، ܐܝ ܕܝܠܗ ܐܝܟ، ܕܐܝܬ ܠܗ ܕܪܥܐ، ܐܝܟ ܐܣܟܝܡܐ ܕܦܢܟܐ. ܘܐܝܬܠܢ ܩܘܕܐ ܐܘܦܢܝܬܐ ܩܠܘܝܬܐ، ܘܬܠܬܐ ܩܘܕܐ ܒܥܬܢܝܬܐ، ܐܝܟ ܐܣܟܝܡܐ ܕܒܝܬܐ، ܘܩܘܕܐ ܠܐ ܡܛܟܣܬܐ، ܠܝܬ ܠܗ ܐܣܟܝܡܐ، ܡܚܪܒܛܐ ܝܠܗ ܐܣܟܝܡܐ ܕܝܗ. ܠܐ ܡܛܟܣܬܐ، ܠܐ ܝܠܗ منتظم. ܐܢܐ ܐܪܒܥܐ ܐܣܟܝܡܐ ܕܩܘܕܐ، ܐܦ ܐܢܝ حفظ ܝܠܗܝ. ܕܐܬܚ ܐܠ ܕܩܘܕܐ ܐܪܚܬܘܢܐ، ܐܝܟܐ ܢܦܠܐ؟ ܓܘ ܕܩܘܕܐ ܐܘܦܢܝܬܐ ܕܐܣܟܝܡܐ. ܐܝ ܩܕܡܝܬܐ، ܩܘܕܐ ܐܪܚܬܘܢܐ، ܕܝܠܗ ܛܟܣܢ ܫܡܫܝܐ ܓܘܗ ܕܝܗ، ܐܝܟܐ ܢܦܠܐ؟ ܓܘ ܕܩܘܕܐ ܐܘܦܢܝܬܐ. ܕܐܬܚ ܠܕܪܥܐ ܕܩܘܕܐ ܕܐܘܦܢܝܬܐ، ܚܒܫܐ ܥܠ ܦܠܝܛܐ ܥܠܝܡܐ ܕܪܥܐ. ܘܐܢ ܦܠܝܛܐ ܥܬܝܩܐ، ܐܝܟܐ ܝܗܘܝ؟ ܩܛܪܢܝ ܓܘ ܕܩܢܛܪܘܢ ܕܩܘܕܐ، ܓܘ ܕܦܠܓܐ ܕܝܗ، مركز. ܩܢܛܪܘܢ ܕܩܘܕܐ ܥܬܝܩܐ، ܘܓܘ ܕܪܥܐ ܩܘܕܐ ܥܠܝܡܐ. ܐܝܬܠܢ ܐܘ سؤال، ܡܐ ܝܠܗ ܐܪܒܥܐ ܐܣܟܝܡܐ ܐܣܝܐ ܠܩܘܕܐ؟ ܐܚܬܘܢ ܓܘܒܝܬܘܢ ܠܗܝ. ܐܢܐ ܟܡܐ ܓܗ̈ܐ ܩܡ ܐܡܪܢ ܠܘܟܘܢ. ܕܐܬܚ ܡܩܠܘܒ ܘܪܩܐ، ܦܐܬܐ 192، ܥܢܩܘܕܐ ܕܩܘܕܐ ܘܥܪܦܠܐ. ܥܢܩܘܕܐ ܕܩܘܕܐ ܘܥܪܦܠܐ. ܥܢܩܘܕ ܗܪ ܡܢ ܫܡܐ ܕܝܗ، ܐܝܟ ܓܘܓܐ ܕܥܢܒܐ، ܥܢܩܘܕܐ ܕܩܘܕܐ. ܓܘܓܐ ܕܥܢܒܐ ܟܡܐ ܕܐܠܝܐ ܝܗܘܝ ܓܘ ܕܝܗ، ܘܚܫܒ ܠܗ ܟܠ ܕܐܠܝܐ ܐܝܟ ܩܘܕܐ ܝܠܗ. ܐܘ ܝܐܡܪܚ ܠܗ ܥܢܩܘܕܐ ܕܩܘܕܐ ܘܥܪܦܠܐ، ܥܪܦܠܐ ܐܝܘܐ ܝܠܗ ܕܝܗܘܝ ܓܘ ܕܥܢܩܘܕܐ ܕܩܘܕܐ. ܠܐ ܝܠܗ ܒܗܪܢܐ، ܥܝܒܐ ܠܐ ܝܠܗ، ܒܣ ܫܩܠܝ ܒܗܪܐ ܡܢ ܦܠܝܛܐ ܕܝܠܗ ܓܘ ܕܩܘܕܐ. ܘܥܢܩܘܕܐ ܕܩܘܕܐ، تعريف ܕܝܗ ܗܘܠܗ ܝܠܗ ܟܢܘܫܬܐ ܡܢ ܩܘܕܐ، ܡܬܒܝܬܐ ܩܘܕܐ ܐܪܚܬܘܢܐ ܠܟܢܘܫܬܐ ܓܘ 30 ܩܘܕܐ. ܩܘܕܐ ܐܪܚܬܘܢܐ، ܐܝ مجرة ܕܝܢ، ܩܘܕܐ ܕܝܢ، ܗܝ ܡܬܒܝܬܐ ܐܠ ܕܥܢܩܘܕܐ ܕܩܘܕܐ، ܘܐܝ ܕܓܘ ܕܝܗ 30 ܩܘܕܐ. ܘܝܐܡܪܚ ܠܗ ܟܢܘܫܬܐ ܕܘܟܬܢܝܬܐ. ܟܢܘܫܬܐ ܕܘܟܬܢܝܬܐ. العفو. ܡܐ ܚܠܦܐ ܒܝܢ ܥܢܩܘܕܐ ܕܩܘܕܐ ܘܥܪܦܠܐ؟ ܐܘ سؤال. ܡܐ ܚܠܦܐ، ܡܐ ܠܦܘܪܫܢܐ ܒܝܢ ܥܢܩܘܕܐ ܕܩܘܕܐ ܘܥܪܦܠܐ؟ ܐܡܪܝ ܥܢܩܘܕܐ ܕܩܘܕܐ ܐܝ ܡܠܐ ܟܢܘܫܬܐ ܡܢ ܩܘܕܐ ܝܠܗ، ܟܢܘܫܬܐ ܡܢ ܩܘܕܐ ܝܠܗ. ܐܡܐ ܥܪܦܠܐ ܐܘ ܥܝܒܐ ܝܠܗ ܘܠܐ ܚܒܫ ܥܠ ܒܗܪܐ. ܥܢܩܘܕܐ ܕܩܘܕܐ، ܐܢܝ ܩܘܕܐ ܝܠܗܝ ܚܒܫܝ ܥܠ ܒܗܪܐ. ܐܝܬܠܢ ܬܢܝܬܐ، ܫܘܐܠܐ ܩܕܡܝܐ، ܡܐ ܝܠܗ ܦܘܪܫܢܐ ܒܝܢ ܣܡܘܟܘܬܐ ܫܠܡܐ ܘܣܡܘܟܘܬܐ ܓܠܝܐ؟ ܣܡܘܟܘܬܐ ܫܠܡܐ ܐܝ ܣܡܘܟܘܬܐ ܫܪܝܪܬܐ ܝܠܗ. ܘܣܡܘܟܘܬܐ ܓܠܝܐ، ܐܝܐ ܐܝܟ ܕܚܙܚ ܠܗ ܣܡܘܟܘܬܐ ܕܦܠܝܛܐ ܡܢ ܟܘܟܒܐ ܕܐܪܥܐ. ܐܝܟ ܕܐܡܝܪܝ ܛܠܝܟܘܢ ܬܪܝ ܦܠܝܛ̈ܐ، ܬܪܝ ܢܦܠܝ ܚܕ ܦܠܝܛܐ ܩܘܪܒܐ ܕܐܪܥܐ ܝܠܗ ܢܦܠ ܘܚܕ ܦܠܝܛܐ ܪܚܩܐ ܡܐܪܥܐ. ܬܪܝ ܡܘܠܕܝ ܟܡܝܘܬܐ ܕܒܗܪܝܬܐ. ܐܝܢܝ ܒܚܙܚ ܠܗ ܒܘܫ ܦܪܝܢܐ ܣܡܘܟܘܬܐ ܒܘܫ ܚܝܠܢܬܐ، ܐܘ ܕܝܠܗ ܩܘܪܒܐ ܕܐܪܥܐ. ܬܪܝ، ܕܐܟܝ ܦܪܩܐ ܕܘܪܬܐ ܕܫܡܫܐ؟ ܐܡܝܪܐ ܠܝ ܫܡܫܐ ܕܐܟܝ ܦܪܩܐ، ܒܐܝܢܝ ܡܫܩܠܐ، ܡܐ ܐܡܪܚ ܠܗ، ܐܘ ܡܫܩܠܐ ܕܫܒܥܐ، ܘܒܬ ܟܪܝܐ ܚܘܪܐ. ܬܠܬܐ، ܡܐ ܝܠܗ ܟܢܘܫܬܐ ܕܘܟܬܢܝܬܐ؟ ܐܝ ܕܐܡܝܪܐ ܠܝ ܥܢܩܘܕܐ ܕܩܘܕܐ ܝܠܗ. ܘܐܝ ܕܢܦܠܐ ܩܘܕܐ ܐܘܪܚܐ ܕܬܘܢܐ، ܓܘ ܥܢܩܘܕܐ ܕܩܘܕܐ. ܐܪܒܥܐ، ܫܡܗ ܐܣܟܡܐ ܐܣܝܐ ܠܩܘܕܐ. ܐܣܟܡܐ ܐܣܝܐ ܠܩܘܕܐ، ܐܢ ܐܪܒܥܐ ܐܣܟܡ̈ܐ ܝܠܗ ܕܩܡ ܐܡܪܢ ܠܘܟܘܢ. ܡܨܝܬܘܢ ܐܚܬܘܢ رأساً ܓܘܒܝܬܘܢ ܠܗ. ܐܝܬܠܢ ܕܚܡܫܐ تفكير شفهي ܝܠܗ، ܕܐܫܬܐ ܛܘܝܐ ܗܘܐ ܠܒܘܚܪܢܐ، ܣܡܘܟܘܬܐ ܓܠܝܐ ܠܦܠܝܛܐ ܬܟܠܐ ܥܠ، ܣܡܘܟܘܬܐ ܓܠܝܐ ظاهر ܠܐ ܝܠܗ حقيقي، ܬܟܠܐ ܥܠ ܡܐ؟ ܐܝܬܠܢ ܐܠܦ ܒܝܬ ܘܓܡܠ ܕܠܬ، ܬܟܠܐ ܥܠ ܒܝܬ ܕܪܘܠܟ خضرة، ܣܡܘܟܘܬܐ ܣܚܝܐ، ܪܚܘܬܐ ܒܝܢ ܦܠܝܛܐ ܘܟܘܟܒܐ ܕܐܪܥܐ. ܣܡܘܟܘܬܐ ܣܚܝܐ ܐܝ حقيقية، ܘܪܚܩܘܬܐ ܒܝܢ ܦܠܝܛܐ ܘܟܘܟܒܐ ܕܐܪܥܐ، مسافة ܒܝܢ ܦܠܝܛܐ ܘܟܘܟܒܐ ܕܐܪܥܐ. ܡܩܠܘܒ ܘܪܩܐ ܐܝܬܠܢ ܦܬܘ 194، ܬܢܝܬܐ ܘܛܘܝܐ ܗܘܐ ܠܒܘܚܪܢܐ. ܘܠܗܝܒܐ ܠܢ ܚܫܚܬܐ، ܘܐܝܬܠܢ ܣܦܩܘܬܐ ܡܠܚܝܡܚ ܠܗܝ، ܓܘ ܣܦܩܘܬܐ ܬܡܡܬܐ ܕܦܬܓܡܐ ܕܪܩܡܐ ܦܬܐ، ܣܘܓܠܢܐ ܒܝܢ، ܐܝܬܠܢ ܐܟܐ طبقة ܒܗܪܢܬܐ، ܟܠܝܠܐ، ܦܩܥܝܬܐ ܫܡܫܝܐ، ܠܫܢܐ ܕܠܗܬܐ ܫܡܫܝܐ، ܦܘܚܐ ܫܡܫܝܐ، ܒܪܝܬܐ، ܩܘܕܐ، ܫܬܐ ܒܗܪܝܬܐ. ܐܢܐ ܚܫܩܝܠܐ ܓܘ ܕܪܣܐ، ܩܕܡ ܗܘ ܕܪܣܐ. ܐܝܬܠܢ ܚܕ، ܝܕܥ ܟܣܝܐ ܐܪܥܝܐ ܠܫܡܫܐ، ܟܣܝܐ ܐܪܥܝܐ ܠܫܡܫܐ ܡܐ ܐܡܪܚ ܠܗ؟ ܒܝܬ ܟܠܝܠܐ. ܬܪܝ، ܦܩܥܝܬܐ ܥܡܘܩܐ ܡܢ ܫܡܫܐ ܙܝܕ ܡܢܝܢܝܗܝ ܐܘ ܒܨܪ ܟܠ 11 ܫܢ̈ܐ ܩܘܪܒܐܝܬ. ܡܐ ܐܡܪܚ ܠܗ؟ ܦܩܥܝܬܐ ܫܡܫܝܐ. ܬܠܬܐ، ܣܦܝܩܐ ܒܩܥܐ ܦܘܓܥܢܝܐ ܠܬܘܩܦܐ، ܓܕܫ ܠܥܠ ܠܦܩܥܝܬܐ ܫܡܫܝܐ. ܐܢܝ ܦܩܥܝܬܐ فجائي ܦܠܛܝ، ܡܐ ܐܝܢܝ ܝܠܗ؟ ܠܫܢܐ ܕܠܗܬܐ ܫܡܫܝܐ. ܐܪܒܥܐ، ܣܦܝܩܐ ܟܢܘܫܬܐ ܡܢ ܦܠܝܛܐ ܘܗܘܦܐ ܘܐܘܩܐ، ܡܢܝ ܝܠܗ؟ ܩܘܕܐ. ܚܡܫܐ، ܣܦܝܩܐ ܠܦܐ ܡܢ ܓܘܫܡܢܝܬܐ ܡܣܘܪܗܒܐ ܕܙܘܥܐ، ܕܦܝܫܠܗ ܡܪܘܦܝܐ ܨܘܒ ܪܩܝܥܐ، ܡܢܝ ܝܠܗ؟ ܦܘܚܐ ܫܡܫܝܐ. ܐܫܬܐ، ܣܦܝܩܐ ܝܠܗ ܟܠ ܡܐ ܕܐܝܬ، ܡܢܝ ܝܠܗ؟ ܒܪܝܬܐ. ܫܒܥܐ، ܣܦܝܩܐ ܝܠܗ ܪܚܩܘܬܐ ܕܩܛܥ ܠܗ ܒܗܪܐ ܓܘ ܚܕ ܫܬܐ ܐܪܥܝܬܐ، ܡܢܝ ܝܠܗ؟ ܫܬܐ ܒܗܪܝܬܐ. ܬܡܢܝܐ، ܣܦܝܩܐ ܝܠܗ ܫܛܚܐ ܕܫܡܫܐ ܕܚܙܚ ܠܗ، ܡܢܝ ܝܠܗ؟ ܕܚܙܚ ܠܗ طبقة ܒܗܪܢܬܐ، ܐܝ ܕܡܨܚ ܫܛܚܐ ܕܫܡܫܐ ܕܚܙܚ ܠܗ. ܐܝܬܠܢ ܐܘܐ ܣܘܪܓܕܐ، ܫܘܦܚ ܓܘ ܪܩܝܥܐ. ܚܘܪ ܐܚܬܘܢ ܡܨܝܬܘܢ ܥܒܕܝܬܘܢ ܠܗ ܚܘܪ. ܐܬܝ ܫܘܦܚ ܓܘ ܪܩܝܥܐ، ܕܐܢܐ ܫܘܦܝ ܓܘ ܪܩܝܥܐ ܐܝܟܐ ܝܠܗ؟ ܚܕ، ܩܕܡܝܐ ܐܪܥܐ. ܒܬܪ ܐܪܥܐ ܐܝܟܐ ܝܠܗ؟ ܐܪܥܐ ܡܬܒܝܬܐ ܠܡܢܝ؟ ܠܛܟܣܐ ܫܡܫܝܐ. ܬܪܝ، ܬܠܬܐ، ܛܟܣܐ ܫܡܫܝܐ ܡܬܒܝܬܐ ܠܡܢܝ؟ ܠܩܘܕܐ ܐܘܪܚܐ ܕܬܘܢܐ. ܩܘܕܐ ܐܘܪܚܐ ܕܬܘܢܐ ܐܝ ܡܬܒܝܬܐ ܠܡܢܝ؟ ܠܟܢܘܫܬܐ ܕܘܟܬܢܝܬܐ، ܘܐܝ ܕܝܠܗ ܥܢܩܘܕܐ ܕܩܘܕܐ. ܘܐܝ ܐܚܪܝܬܐ ܕܝܠܗ ܟܠܗ ܒܪܝܬܐ. ܕܐܬܚ ܓܘܒܝܐ، ܦܬܐ ܕ195. ܓܘܒܝܐ. ܟܬܘܒ ܐܬܘܬܐ ܕܓܘܒܝܐ ܠܚܝܡܐ. ܚܕ، ܡܐ ܝܠܗ ܩܢܛܪܘܢ ܛܟܣܐ ܫܡܫܝܐ؟ ܩܢܛܪܘܢ ܛܟܣܐ ܫܡܫܝܐ ܡܐ ܗܝ ܡܠܐ ܝܠܗ ܟܦܠܓܐ ܕܝܗ، ܓܘ ܩܢܛܪܘܢ ܕܝܗ؟ ܕܠܬ ܦܠܝܛܐ. ܬܪܝ، ܒܢܬ̈ܐ ܕܫܡܫܐ ܕܡܨܝܢܬܐ ܝܠܗ ܕܚܙܚ ܠܗ، ܦܐܫ ܡܫܘܡܗܐ. ܐܝܢܝ ܒܢܬ̈ܐ ܕܫܡܫܐ ܝܠܗ ܕܡܨܝܢܬܐ ܝܠܗ ܕܚܙܚ ܠܗ؟ ܕܐܟܝ ܡܡܠܚ ܗܘܐ ܠܗ ܓܘ ܕܐܢܐ ܣܦܩܘܬܐ. ܒܝܬ، طبقة ܒܗܪܢܬܐ. ܬܠܬܐ، ܒܡܨܝܬܐ ܕܦܩܥܝܬ̈ܐ ܫܡܫܝ̈ܐ ܕܡܘܠܕܝ ܦܩܥܝܬ̈ܐ ܟܪܝܐ ܡܬܚܐ ܠܬܘܩܦܐ، ܦܐܫ ܝܕܝܥܐ، ܡܐ ܐܡܪܚ ܠܗ؟ ܒܣܩܐ. العفو، ܦܩܥܬܐ. ܦܩܥܬܐ. ܐܠܦ، ܐܠܦ، ܦܩܥܬܐ. ܐܪܒܥܐ، ܫܡܫܐ ܝܠܗ ܟܘܬܠܐ ܪܒܐ ܡܢ، ܫܡܫܐ ܟܘܬܠܐ ܪܒܐ ܡܢ ܡܐ ܝܠܗ؟ ܐܠܦ ܚܦܪܐ، ܒܝܬ ܒܗܪܐ، ܓܡܠ ܗܘܦܐ، ܕܠܬ ܫܟܠܐ. ܗܠܒܬ ܡܢ ܗܘܦܐ. ܚܡܫܐ، ܢܦܠܐ ܩܘܕܐ ܐܘܪܚܐ ܕܬܘܢܐ ܓܘ ܟܢܘܫܬܐ ܕܘܟܬܢܝܬܐ ܘܕܝܠܗ، ܡܐ ܐܡܪܚ ܠܗ؟ ܒܝܬ ܥܢܩܘܕ ܕܩܘܕܐ. ܡܨܢ ܐܠܦ ܘܒܝܬ ܟܠܝܗܝ ܩܪܝܢ ܠܗ ܬܕ ܠܐ ܐܙܠ ܥܕܢܢ. ܒܝܬ ܕܪܘܠܟ ܚܘܕܪܐ ܥܢܩܘܕ ܕܩܘܕܐ. ܐܝܐ ܦܪܩ ܠܢ ܡܢ ܕܐܟܝ ܕܫܢܝ ܦܠܝܛܐ ܦܪܩ ܠܢ. ܕܐ ܒܬ ܐܬܚ ܠܪܘܟܒܐ ܕܗܘܠܐ. ܪܘܟܒܐ ܕܗܘܠܐ. ܪܘܟܒܐ ܕܗܘܠܐ. تركيب ܕمادة. ܪܘܟܒܐ ܕܗܘܠܐ. ܦܬܘܚܘ ܦܬܐ ܕܢܬܪܐ ܘܐܣܛܘܟܣܐ. ܢܬܪܐ ܘܐܣܛܘܟܣܐ. ܢܬܪܐ ܘܐܣܛܘܟܣܐ. ܐܝܬܠܢ ܢܬܪܐ ܘܐܣܛܘܟܣܐ. ܪܘܟܒܐ ܕܗܘܠܐ. ܦܝܠܣܘܦܐ، العفو، ܩܕܡ ܡܫܪܝܢ ܕܪܣܐ، ܬܡܪܢ ܠܘܟܘܢ ܚܫܚܬܐ ܕܝܢ ܒܣܡܐ ܠܐܘܐ ܕܪܫܢ. ܚܒܝܫܬܐ ܕܗܘܠܐ ܘܚܒܝܫܬܐ ܕܢܬܪܐ ܕܐܣܛܘܟܣܐ ܕܦܠܙܐ. ܐܢܐ ܚܒܝܫܬܐ ܕܗܘܠܐ ܘܚܒܝܫܬܐ ܕܢܬܪܐ ܘܐܣܛܘܟܣܐ ܕܦܠܙܐ. ܚܫܚܬܐ ܕܕܪܣܢ: ܓܪܘܡܐ، ܦܪܘܛܘܢ، ܢܝܘܬܪܘܢ، ܐܠܟܬܪܘܢ، ܐܣܛܘܟܣܐ، ܢܬܪܐ، ܡܢܝܢܐ ܢܬܪܝܐ، ܕܩܬܐ. ܦܬܐ 204 ܦܬܘܚܘ. ܐܢܐ ܚܫܚܬܐ ܝܠܗ. ܕܪܣܢ ܒܣ ܕܐܢܐ ܒܬ ܐܬܚ ܚܙܚ ܐܢܐ ܡܢܕܝܢ̈ܐ ܡܐ ܡܢܕܝ ܝܠܗ. ܚܒܝܫܬܐ ܕܗܘܠܐ، ܗܘܠܐ ܡܢ ܡܐ ܚܒܫ، ܘܐܣܛܘܟܣܐ ܕܦܠܙܐ، ܘܚܒܝܫܬܐ ܕܢܬܪܐ. ܡܫܪܝܢ ܩܕܡܝܐ ܒܣ ܚܕ ܫܘܪܝܐ ܟܪܝܐ، ܐܚܪܝܐ، ܚܕ ܕܪܣܐ ܐܚܪܢܐ، ܕܥܒܪܚ ܩܐ ܕܪܣ، ܩܐ موضوع. ܦܝܠܣܘܦܐ ܝܘܢܢܝܐ ܕܝܡܘܩܪܛܘܣ، ܝܗܘܐ ܩܕܡܝܐ ܕܡܘܬܒ ܠܗ ܬܐܘܪܝܐ، 400 ܫܢܬܐ، 400 ܩܕܡ ܡܘܠܕܐ، 400 ܩܕܡ ܡܘܠܕܐ. ܡܐ ܐܡܪ ܗܘܐ ܠܗ ܐܘܐ ܐܪܣܛܘ، ܦܝܠܣܘܦܐ ܝܘܢܢܝܐ، ܐܡܝܪܗ ܗܘܠܐ ܬܪܨ ܡܢ ܓܘܫܡܢܝܬ̈ܐ ܠܐ ܝܠܗ ܡܨܝܬܐ ܦܠܚܬܝܗܝ. ܗܘ ܐܡܝܪܗ ܗܘܠܐ ܬܪܨ ܡܢ ܓܘܫܡܢܝܬ̈ܐ، ܒܣ ܠܐ ܝܠܗ ܡܨܝܬܐ ܦܠܚܬܝܗܝ. ܒܬܪ ܗܕܟ ܐܬܐ ܠܗ، ܗܘܐ ܠܗ، ܘܝܠܗ ܙܥܘܪܐ ܪܒܐ، ܠܐ ܝܠܗ ܡܨܝܬܐ ܚܙܝܬܝܗܝ. ܠܐ ܡܨܝܬܐ ܦܠܚܬܝܗܝ ܘܠܐ ܡܨܝܬܐ ܚܙܝܬܝܗܝ. ܐܘܐ ܡܢܝ ܐܡܝܪܗ؟ ܕܝܡܘܩܪܛܘܣ. ܐܠܐ ܐܪܣܛܘ، ܡܐ ܐܡܝܪܗ ܦܝܠܣܘܦܐ ܝܘܢܝܐ ܐܪܣܛܘ، ܐܬܐ ܠܗ ܒܬܪ ܕܝܡܘܩܪܛܘܣ. ܐܡܝܪܗ أصلاً ܗܘܠܐ ܠܐ ܬܪܨ ܡܢ ܓܘܫܡܢܝܬ̈ܐ. ܝܥܢܝ ܗܘ ܒܘܫ ܚܪܒܐ ܥܒܕ ܠܗ، ܐܡܝܪܗ ܗܘܠܐ ܠܐ ܬܪܨ ܡܢ ܓܘܫܡܢܝܬ̈ܐ. ܘܗܘܐ ܠܗ ܬܐܘܪܝܐ ܕܝܗ ܐܝܐ ܡܦܠܚܬܐ ܗܠ 2000 ܫܢ̈ܐ ܚܠܛܐ. ܐܡܝܪܗ ܗܘܠܐ ܠܐ ܚܒܫ ܥܠ ܓܘܫܡܢܝܬ̈ܐ. ܘܓܘ ܫܘܪܝܐ ܕ19 ܡܘܦܠܚ ܠܗ ܝܕܘܥ̈ܐ ܡܚܘܝܢܘܝܬ̈ܐ ܢܣܝܘܢܝ̈ܐ، تجارب تحليلية بالتجارب، ܡܚܘܝܢܘܝܬ̈ܐ ܢܣܝܘܢܝ̈ܐ. ܝܕܘܥܐ ܕܠܬܘܢ، ܐܘܐ ܕܣܢܕ ܠܗ ܠܡܚܘܝܢܘܝܬ̈ܐ ܢܣܝܘܢܝ̈ܐ، ܡܐ ܐܡܝܪܗ؟ ܬܐܘܪܝܐ ܕܝܗ، ܬܐܘܪܝܐ ܢܬܪܝܬܐ، ܬܐܘܪܝܐ ܕܠܬܘܢ، ܡܐ ܦܣܩܐ؟ ܟܠ ܗܘܠܐ ܬܪܨ ܡܢ ܓܘܫܡܢܝܬ̈ܐ ܕܩܝܩ̈ܐ ܦܐܫ ܡܫܘܡܗܐ ܒܕ ܢܬܪܐ. ܬܐܘܪܝܐ ܕܕܠܬܘܢ، ܘܐܝ ܕܗܘܐ ܠܗ ܕܘܙ. ܕܠܬܘܢ، ܬܐܘܪܝܐ ܕܕܠܬܘܢ، ܐܝ ܕܗܘܐ ܠܗ ܕܘܙ. ܕܐܢ ܐܚܪܢܐ ܕܐܪܣܛܘ ܘܕܝܡܘܩܪܛܘܣ، ܐܝܐ ܚܠܛܐ ܗܘܐ. ܬܡܐ ܕܠܬܘܢ ܗܘܐ ܠܗ ܕܘܙ، ܣܒܒ ܐܝ ܣܢܕ ܗܘܐ ܠܗ ܐܠ ܡܚܘܝܢܘܝܬ̈ܐ ܢܣܝܘܢܝ̈ܐ. ܐܠ تجارب تحليلية. ܡܐ ܐܡܪܐ؟ ܟܠ ܗܘܠܐ ܬܪܨ ܡܢ ܓܘ ܫܡܢܝܬ̈ܐ دقيقة ܦܝܫܝ ܡܫܡܗ̈ܐ ܒܝܬ ܢܬܪܐ. ܟܠ ܗܘܠܐ ܬܪܨ ܡܢ ܓܘ ܫܡܢܝܬ̈ܐ دقيقة ܦܝܫܝ ܡܫܡܗ̈ܐ ܒܝܬ ܢܬܪܐ. ܗܘܠܐ ܬܪܨ ܡܢ ܓܘ ܫܡܢܝܬ̈ܐ دقيقة ܦܝܫܝ ܡܫܡܗ̈ܐ ܒܝܬ ܢܬܪܐ.